ଇ ମୋର୍ ମୟୂର ଚୁଲିଆ କାହ୍ନୁ, ମୋର୍ ଜୀବନରେ। ଇ ମୋର୍ ବାପ ଧନରେ। ଇ ମୋର୍ କଲା କାହ୍ନୁ ରେ, ଆହାରେ ମୋର୍ ଜୀବନ। ଇ ମୋର୍ ମୟୂର ଚୁଲିଆ କାହ୍ନୁ, ଇ ମୋର୍ ମୟୂର ଚୁଲିଆ କାହ୍ନୁ, ମୋର୍ ଜୀବନରେ, ଇ ମୋର୍ ବାପ ଧନରେ, ମୋର୍ କଲା କାହ୍ନୁ ରେ, ମୋର୍ ନୀଲମଣି ରେ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପରାଣ। ଆରେ ମତେ ଛାଡ଼ି ଗଲେ ବାପ, ଆରେ ମତେ ଛାଡ଼ି ଗଲେ ବାପ, ହରି ବିପଦରେ। ହେ ମୋର୍ ବାପ ଧନରେ, ମୋର୍ କଲା କାହ୍ନୁ ରେ, ମୋର୍ ନୀଲମଣି ରେ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପରାଣ। ବୋଲ ଭାଇ, ଦୁଇ ହାତ ଟେକି କରି ସମସ୍ତେ। ପ୍ରଭାତ କାଳରେ ଯଶୋଦା କହୁଛନ୍ତି ଭଗବାନ ଶ୍ରୀକୃଷ୍ଣଙ୍କୁ, ଆରେ ସକାଳୁ କେ ଉଠ ମତେ, କାହ୍ନୁ ବୋଲି ଧରି ହାତରେ। ଇ ଗୋପପୁରର ଗାଁ ଖୁଜି, ଚାଲେ ବାଟେ ହାତ ଧରି। ସକାଳୁ କେ ଉଠାବା ତତେ, କାହ୍ନୁ ବୋଲି ଧରି ହାତରେ। ଆରେ ଗୋପପୁରର ଗାଁ ଖୁଜି, ଚାଲେ ବାଟେ ହାତ ଧରି। ଆରେ ଦୁଧ ଭାତ ଖୁଆଇ ମାସେ ଜନମ ମୁକେ, ଦୁଧ ଭାତ ଖୁଆଇ ମାସେ ଜନମ ମୁକେ। କେ ମୋର୍ ବାପ ଧନରେ, ମୋର୍ କଲା କାହ୍ନୁରେ, ମୋର୍ ନୀଲମଣିରେ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପରାଣ ଧନ, ତୁହି ତ ମୋର୍ ଜୀବନ, ତୁହି ତ ମୋର୍ ପରାଣ ଧନ। କେତେ ଲାଜ ଲାଗୁଛି। ନାନୀଲ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। କେତେବେଲୁ ଧନ ଯାଇଥିଲୁ ବନରେ, ଯାଇଥିଲୁ ବନ। ବାଟ ଦେଖୁଥିଲି ମୁଇଁ ରେ ମୋର କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଆରେ ଆମର୍ କଲା କହ୍ନେଇ। ଜୟ ଜୟ ଗଣନାଥ ଗୌରୀ ନନ୍ଦନ। ଗୌରୀ ନନ୍ଦନ ପ୍ରଭୁ ଗୌରୀ ନନ୍ଦନ। ଦୁଇ ବାଳିକ ଅଙ୍ଗ ଦୁଃଖ କଷ୍ଟ କରିବ ଖଣ୍ଡନ। କରିବ ଖଣ୍ଡନ ପ୍ରଭୁ କରିବ ଖଣ୍ଡନ। ଏ ବାଳକ ବୟସ ଯେ 120 ବର୍ଷ। ବର୍ଷ କି ହୋ 120 ବର୍ଷ। କୁଶଳରେ ରଖିଥିବେ ପ୍ରଭୁ ଜଗନ୍ନାଥ। ପ୍ରଭୁ ଜଗନ୍ନାଥ କି ହୋ ପ୍ରଭୁ ଜଗନ୍ନାଥ। ବିଦ୍ୟା ବୁଦ୍ଧିରେ ସମ୍ପୂର୍ଣ୍ଣ କରିବେ ଆପଣ। କରିବେ ଆପଣ ପ୍ରଭୁ, କରିବେ ଆପଣ। ଦି ଆଖି ଦେଖୁଥିବେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ କି ହୋ ପ୍ରଭୁ ନାରାୟଣ। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, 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 ହରି ବୋଲ। ଓଜନ କରୁଛୁ, ତଲେ ଉତର। ତଲେ ଉତର, ନାଚ ନା ବୁଆ। ଏ ଯେନ୍ ତମେ ମନେ ଛନେ ଛନେ ନାଚ ନା। ତ ରାଧାକୃଷ୍ଣ ହସ୍ତରେ ଆମର ସୁଦାମଦାର ତାଙ୍କର ଦୁଇଟା ପୁଅ ବନ୍ଧା ପଡ଼ିଛନ୍। ବନ୍ଧା ପଡ଼ିଛନ୍। ଦାନ ଦକ୍ଷିଣା କରବ ଆର୍ କିଛି ନେବ? ଟମାଟୋ 6-7 ହଜାର ଏକା ସଙ୍ଗେ ଆନ ନା। ଗହତିଆ ଘରେ। ଗହତିଆ ଘରେ। ଭେଜା କମେଇ ଦେଇଥିଲେ ଯେ ପାହାଟା। ଏ, ଟ୍ରକ ଟ୍ରକ ଭେଜା ନିଛେ, ମୁଇଁ ତ ଆନିଛେ ଦୁଇ ଥର ଲାଇନ ଟ୍ରକ। ହଁ, କୁହି ଭିଲି ଗଲା। ସେ 1.5 ଟଙ୍କା କ୍ୟାରେଟକେ ଦେବା କେ। ତ ବାବୁକେ ମୁକଲେଇ କରି ନେବେ। ନେଲେ। ଭେଜା ବି ଗୋଟେ କ୍ୟାରେଟ ଆଣିଦେଲେ। ଭେଜା ଗୋଟେ କ୍ୟାରେଟ ଆଣିଦେଲେ। ନାନୀ ଲୋ। ନାଇଁ, ନାଇଁ, ଆମ ଘରକେ ନେମା। ଇତାକେ କୃଷ୍ଣ ବାହାର କର୍ମା। ତୋର ଚେହେରା ଦେଖା। ନାଇଁ ଗୋ, ଧୋତି ସୁଟ କର। ହେ, ଇ ବରଗଡ଼ର ବନ୍ଧାକୁବି ହୋ ସୁଜନେ, ବରଗଡ଼ର ବନ୍ଧାକୁବି ରେ। ବରଗଡ଼ର ବନ୍ଧାକୁବି ହୋ ସୁଜନେ, ଗାଇସିଲେର ବନ୍ଧାକୁବି। 5000 ଟଙ୍କା ଦେଲେ ବାବୁକେ ଦେମି, 5000 ଟଙ୍କା ଦେଲେ ବାବୁକେ ଦେମି, ଓ ବାବୁକେ ଦେମି। ତୁମ୍ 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 ଟୁଡୁମ୍ ଟୁଡୁମ୍ ତୁମ୍। ନହେଲେ ନହେଲେ ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ଆମର୍ ସାଙ୍ଗେ ନାଇଁ ଯିବି ହୋ ସୁଜନେ, ଆମର୍ ସାଙ୍ଗେ ନାଇଁ ଯିବି। ଅମିତ କ୍ରିଏସନ ୟୁଟ୍ୟୁବ ଚ୍ୟାନେଲ ବଏଲେ କେଡ଼େ ବଡ଼ ଚ୍ୟାନେଲଟେ। ଏ ବୁଆ, ତାକର କେନା ମିଲିୟନ ମିଲିୟନ ଭ୍ୟୁ ଯାଉଛି। ଅମିତ। ଇଟା ଅମିତ। ଆଉ ଇଟା ଆୟୁଷ ଭଞ୍ଜା, ଆଉ ଇଟା ଅମିତ ଭଞ୍ଜା। ତାଙ୍କର ନାଁରେ ଚ୍ୟାନେଲ ଚାଲୁଛେ। ସେ ତାଙ୍କର ବାପାଙ୍କୁ 5000 ଟଙ୍କା ଫାଇନ ଲଗାଇଛେ ଆମର ବେଞ୍ଜାରିନ ଦଣ୍ଡ ନୃତ୍ୟରେ। ତାକର କେନାଲକେ ଦେଖବୁ ବେଲେ। କେନାଲ ନୁହେଁ, ସେ ଚ୍ୟାନେଲ। ଚ୍ୟାନେଲ। ହୋ, ଯଦି ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। ବାବୁ ରାଇ ଅଜା ଥିବ ହୋ ସୁଜନେ, ବାବୁ ରାଇ ଅଜା ଥିବ। 500 ଟଙ୍କା ଦେଲେ ନାତିକୁ ନେବ, 500 ଟଙ୍କା ଦେଲେ ନାତିକୁ ନେବ, ଓ ନାତିକୁ ନେବ। ଟୁଡୁମ୍ ଟୁମ୍ ଟୁଡୁମ୍ ଟୁଡୁମ୍ ଟୁମ୍। ହେ ଶିବ ମନ୍ଦିରେ ଭୋଗ ଲାଗିବ ହୋ ସୁଜନେ, ମନ୍ଦିରେ ଭୋଗ ଲାଗିବ। ଶିବ ମନ୍ଦିରେ ନେ ମନ୍ଦିରେ ଭୋଗ ଲାଗିବ। ରାଧେ ରାଧେ। ବାବୁର ଆଇ ଅଜା ତ ମୁଇଁ ଦେଖିଲି, କେକ୍ କାଟଲା ବେଲେ ମୁଇଁ ବି ଯାଇଥିଲି। ତାଙ୍କର ଆଇ ଅଜା ବି ଜୁଆନ ଜୁଆନ ଅଛନ୍ ତ ରେ ବନି। ହଁ, ଆଉ ତାଙ୍କର ମାମୁଁ ମାନକେ ତ ନି କହତା। ତାଙ୍କର ମାମୁଁ ମାନେ କେନ ଶୁଇଛନ୍, ସମସ୍ତେ ହୁସିଆରି କରିଥିବେ। ତାଙ୍କର ମାମୁଁ ମାନେ ଆମର ସାଙ୍ଗସାଥି ମାନେ। ବୋଇଲେ ବାବୁ ଦୁଇଟା ଯେତେବେଲେ ଜୁଆନ ନି ହେବେ କେଁ, ବିହା ନି କର୍ମା, ହେ ମୌକାକେ ତାକର ମାମୁଁ ମାଇଁ ଘର ମାମୁଁ ମାଇକେ ବାବୁ ଗୋ, ମାମୁଁ, କାଣା ନା? ନନା ମାମୁଁକେ ଟିକେ ଡାକ। ଇ କିଆ ଫୁଲ ସଙ୍ଗାତରେ ଧନ ଘନାରେ ବାଜିଲୁ ଚନା। ସଙ୍ଗତରେ ଧନ ଘନାରେ ବାଜି ଲୁଚନା। ଏବେ ଆସ ବାବୁର ମାମୁଁ ଆନନା। କିଆ ଫୁଲ ସଙ୍ଗତରେ ଧନ 500 ଟଙ୍କା ଦେବ ବଏନା। ସୁଦାନ୍ତ ଦି। ତ ନନା ମାମୁକେ 500 ଟଙ୍କା ଲାଗଲା। ଏବେ କାହାକେ ଡାକମା ଜାନିଛ? ବଡ଼ମା ବୁଢ଼ୀକେ ଟିକେ ଡାକମା। ଇ ଗଡ଼ିଆ ଉପରେ କରୁ। ଗଡ଼ିଆ ଉପରେ ଗଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ଏବେ ଆସ ବାବୁର ବଡ଼ମା ଯେ ବଡ଼ୁ। ବାବୁର ନାମେ 500 ଟଙ୍କା ପଡ଼ୁ ରେ ଜପ୍ କରାଟି। ନ ଖାଇ ଯିମା ସତେ ଲଡୁ ରେ ଜପ୍ କରାଟି। ଏବେ ବଡ଼ମା ବଡ଼ୁ ଗଲେ, ଏବେ କାହାକେ ଡାକମା ଜାନିଛ ସଖା? ଇହାଦେ ମଉସା ମାଉସୀକେ। ମଉସା ମାଉସୀକେ ଡାକମା ନି କେଁ? ହଁ, ତାଙ୍କର ମଉସା ମାଉସୀ ଆସବେ ଇହାଦେ ପୁରା। ହଁ। ଏବେ ମଉସା ମାଉସୀ ତୁମେ ଆସ, ଆର୍ ବାଉଁଶ ଲେମାଉ ରସ। ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ଏ ଲେ ଲେ ଲେ। ଆରେ ଡଙ୍ଗର ଚଢ଼ିଲି, ପର୍ବତ ଚଢ଼ିଲି, ମାରିଲି କରଲା ରାଞ୍ଜ। ଆଉ ବାବୁର କକା କାକି ହୁସିଆର ରହିକରି ତମେ 500 ଟଙ୍କା ଧରି ଆସ, ଆର୍ ବାଉଁଶ ଲେମାଉ ରସ। ତମେ ଯୁଗେଇ ଦେମୁ ବାହୁଡ଼ା ଚାର ବାଉଁଶ ଲେମାଉ ରସ। ଧରେଇ ଦେଲ ଆର୍ ପଲେଇ ଗଲ। ତମେ ବାବୁକେ କାଁ ବୋଲସ ନାଇଁ କହିଲ ଯେ? ହଁ, ଏଇ କଥା ତ। ସମସ୍ତଙ୍କେ ଆସବେ, ସମସ୍ତେ ଆସବାର ପଡ଼ବା। ତାଙ୍କର ଅଜା 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ମା ମହା, ମୋର୍ ନୁ ବି କେତେ ଡେଙ୍ଗ ଅଛେ ଦେଖ। ସରକ ଲେଟ୍ ବାରି ଅଛେ ଯେ। ତ ତାଙ୍କର ଅଜାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ। ବୋଲ ଆନନ୍ଦେ ଏକବାର। ଛନ ନାଚି କରି ଯିବ ତ ତମର। ହରି ବୋଲ। ନାଚି କରି ଯିବ। ବାବୁର କକା କାକି ଗଲେ। କାଇଁ ଲାଗି ବାବୁ? ତାଙ୍କର ଆଉ ଗୋଟେ ଦାଦା 200 ଟଙ୍କା ପ୍ରଦାନ କରିଛନ୍। ସେଇ ମା ମହାଲକ୍ଷ୍ମୀ ତାଙ୍କ ଗୃହରେ ବିରାଜମାନ କରିଥାନ୍ତୁ। ବୋଲ ଆନନ୍ଦେ ଏକବାର। ଆଉ ଗୋଟେ ଦାଦା ନାଇଁ ଗୋ? ତାଙ୍କର ଆଉ ଗୋଟେ ଦାଦା 500 ସ୍ୱର୍ଣ୍ଣ ମୁଦ୍ରା ପ୍ରଦାନ କରିଛନ୍। ମା ମହାଲକ୍ଷ୍ମୀ, ମା ଦକ୍ଷିଣକାଳୀ ତାଙ୍କର ସପରିବାରକୁ ଛତ୍ର ଆଡ଼ିକ ରଖିଥାନ୍ତୁ। ବୋଲ ଆନନ୍ଦେ ଏକବାର। ହରି ବୋଲ। ଏଟା ଖାଲି ଅଜା ମାନେ ଆସିଛନ୍। ଇହାଦେ ସେ ମାମୁଁ ମାନେ, ଧଙ୍ଗରା ମାମୁଁ ମାନେ ବୁଲୁଥିନେ ବାଇକ୍ ଧରି ଧରି ତେଲ ପକେଇ ପକେଇ। ତେଲ କିଏ ଦଉଛି? ଖାଲି, ହଁ, ସେ ମାମୁଁ ମାନେ ବି ଆସବେ ଇହାଦେ, କକା ମାନେ ଆସବେ, କାକି ମାନେ ଆସବେ, ନନା ମାମୁଁ ସମସ୍ତେ ଆସବେ। ଇ ତାଳ ପତ୍ର ଖର ଖର। ଡେରି ନାଇଁ କର। ଆମକୁ ଜଲଦି ତୁମେ ବିଦାୟ କର, ଡେରି ନାଇଁ କର। ଦେଇଥିଲେ ନିଶ୍ଚୟ ପାଇକ। ମା ବାପା ଆସ, ସେ ମାମୁଁ ମାନେ ତ କେନ୍ ବାର ଶୁଇଛ ଦିଦି ମାନେ। ଶୁଇଥିବେ ନା ଗୋ। ଆଗୋ ଦେଇଥିଲେ ନିଶ୍ଚେ ପାଇ ପଡ଼ିଆ ଭୂମି ଗୋ ଧନ ଚରାଇ ବଉଲ ଲୋ। ବଉଲ ଲୋ। ସତେ ଶାସ୍ତ୍ର ମଧ୍ୟେ ଅଛି ରହି ବଉଲ ଲୋ। ନନୀ ଲୋ, ଆଗୋ ଡେରି ଆଉ ନାଇଁ କର, ବେଗ ବେଗ ଆସି ନିଅ କୁମର ବଉଲ ଲୋ। ବଉଲ ଲୋ। ଆମକୁ ଯିବାର ଅଛେ ବଲାଙ୍ଗୀର ବଉଲ ଲୋ। ବଉଲ ଲୋ। ସବୁ ଶୁଇଛନ୍। ତାକର୍ ତିନିଟା ମା ହେଲେ ତ। ତାଙ୍କର ପିତା ମାତା ବଡୁ ବଡମା ତାଙ୍କର ସପରିବାରଙ୍କର ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ। ବୋଲ ଆନନ୍ଦେ ଏକବାର। ଏଇ ଦୁଇ ବାଳକକୁ ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ ଏକବାର। ମା ସରସ୍ୱତୀ ତାଙ୍କୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। আগন্তু রাজবহুলক্ষ্মী সকলার্থসিদ্ধি, আর্বাশ্চরণং দুষ্টবিনাশহেতু, হরিদস্য গোবিন্দং চরণারবিন্দম্। ବୋଲ ଆନନ୍ଦେ ସାଗରେ ଏକବାର। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ ଏକବାର। ତାଙ୍କର ପିତା ମାତାଙ୍କର ମନସ୍କାମନା ପୂର୍ଣ୍ଣ ହଉ। ବୋଲ ଆନନ୍ଦେ ଏକବାର। ଆହା ଯଶୋଦା, ଫ୍ୟାମିଲି ଫଟୋ ଗୋଟେ ନଉ ତାଲ, ପଛେ ବାକି କଥା। ଦୁଇ ପୁଅ ତାହା, ମା ବାପା ତାହା, ଆମେ ତରା ତରା ଥିସୁଁ। ଏ ବାବୁ ପିଲା, କୃଷ୍ଣ ବାବୁ ଏକାଟେ ଖୋଜୁଛୁ, ମିଠା ଖୋଜୁଛୁ କେତେ ବେ ବାବୁ? ଖାଇବା ଲାଗି। फोटो एक तरफ से खींचो, मॉडल सबसे। ଆହା ଯଶୋଦା କୃଷ୍ଣଙ୍କୁ କୂଳେ ବସାଇ, ଆଗ ମୁଖେ ଚୁମ୍ବ ଦେଇ କ୍ଷୀର ଖୁଆଇ ଯେ କହେ ବୈଦ୍ୟନାଥ। ମା ରାଧା ଦାମୋଦର ଯୋଡ଼ି ବେଣୀକର ସୁଜ୍ଞ ଜନ, ସୁଜ୍ଞ ଜନ ହେ। ହରି ହେ ଯୁଗଳ ହେଳା ସମ୍ପୂର୍ଣ୍ଣ ସୁଜ୍ଞ ଜନ ହେ। ଆଗ ଉରି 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 ମାତା ମାନେ ଲେସୁନ ଦଇଲା କଲି ମା, ଲେସୁନ ଦଇଲା କଲି। ଆଗ ରାଧା କୃଷ୍ଣ କେଳି ସମ୍ପୂର୍ଣ୍ଣ କଲି ମାତା ମାନେ ଗୋ, ବାପା ମାନେ ଗୋ। ତୁମର ଘରକୁ ଯାଅ ନା ଚଲି ମାତା ମାନେ ଗୋ।